ܦܪ̈ܓܢܐ ܡܝܩܪ̈ܐ، ܐܢܐ ܝܘܢ ܦܝܓܢ ܗܪܡܘܣ، ܝܘܢ top stylist ܘcolor specialist. ܐܕܝܐ ܡܚܙܢܘܟܘܢ ܕܐܟܝ ܚܠܘܬܘܢ ܟܘܣܐ. ܝܠܗ ܪܒܐ important ܥܒܕܬܘܢ ܚܠܠܐ ܟܘܣܐ، ܪܫܐ ܕܝܗ ܗܘܐ ܠܒܬܪܐ، ܠܐ ܩܕܠܐ ܠܐܟܐ، ܐܝ ܕܘܟܬܐ ܕܒܘܝܐ، ܕܐܝ ܕܘܟܬܐ ܕܚܠܠܬܐ. ܡܬܒܬܘܢ ܡܝܐ ܘܐܝܕܐ ܗܕܟܐ ܒܐܙܠ ܟܘܣܐ ܒܨܘܝܐ. ܐܙܠ ܒܨܘܝܐ. ܐܦ ܡܐܟܐ ܡܢ ܕܐܝ ܟܪܐ ܐܚܪܬܐ. ܘܠܐ ܒܬܪܐ ܗܕܟܐ. ܪܒܐ important ܝܠܗ ܡܪܡܘܬܘܢ ܠܗ ܪܫܐ ܠܩܕܡܐ ܘܗܕܟܐ ܟܠܗ ܟܘܣܐ ܩܕ ܥܒܪ ܓܘ ܐܝܕܐ، ܡܕܪܘܬܘܢ ܠܗ ܪܫܐ ܠܒܬܪܐ. ܘܗܕܟܐ ܚܪܬܐ ܡܝܚ shampoo. ܕܐܟܝ ܒܥܝܬܘܢ، ܡܘܕܝ shampoo ܕܒܥܝܬܘܢ، ܕܐܟܝ ܕܡܚܒ ܐܘ ܬܝܬܘ ܚܠܘܠܐ ܟܘܣܐ. ܐܝܬ ܚܕܟܡܐ ܐܢܫ̈ܐ ܡܦܠܚܝ special shampoo، ܒܣ ܐܢܐ ܡܦܠܘܚܐ ܚܕ ܡܢܕܝ ܩܐ ܕܗܘ ܝܠܐ ܙܥܘܪܐ. Shampoo normal, normal hair. ܚܪܬܐ ܗܕܟܐ ܬܘܬܘܢ ܥܒܕܐ ܒܐܝܕܬܘܟܘܢ. ܙܐ؟ ܗܕܟܐ ܙܥܘܪܐ ܙܥܘܪܐ ܨܠܬ ܐܠܬܚܬ. Scrub ܕܝܗ. ܪܒܐ ܣܢܝܐ ܝܠܗ. ܟܡܐ ܕܥܒܕܬܘܢ ܠܗ ܒܘܫ ܒܠܝܦܘܬܘܢ ܥܒܕܬܘܢ ܠܗ. ܚܪܬܐ ܩܡ ܢܬܝܬܐ ܙܥܘܪܘܬܘܢ. ܚܪܬܐ ܐܠܬܚܬ. ܚܪܬܐ ܚܕ ܐܝܕܐ ܡܬܒܬ ܠܗ ܒܪܫ ܪܫܐ ܚܕ ܠܒܬܪܐ. ܚܕ ܠܒܬܪܐ، ܚܕ ܒܪܫ ܪܫܐ. ܚܪܬܐ ܠܩܕܡܐ. ܗܕܟܐ. ܚܪܬܐ ܡܕܪܘܬܘܢ ܠܗ ܪܫܐ. That's it. ܗܕܟܐ ܪܒܐ ܣܢܝܐ ܝܠܗ. ܐܝܐ ܓܪܫܢܐ ܒܐܝܕܬܝ ܦܬܚܢܐ ܡܨܠܢܐ ܩܕ ܟܠܗ ܐܙܠܐ ܐܝܐ ܨܒܘܢ، okay؟ ܚܪܬܐ ܡܝܐ. ܕܐܟܝ ܕܥܒܕ ܠܢ ܩܕܡ ܥܕܢܐ، ܗܕܝܐ ܒܥܒܕܚ ܗܕܝܐ. ܒܐܝܕܐ ܓܪܫܚ ܠܗ ܟܘܣܐ ܠܒܬܪܐ. Okay؟ ܗܕܟܐ ܪܒܐ، ܪܒܐ ܣܢܝܐ. ܢܦܣ ܬܡܐ، ܥܒܕܢ ܬܡܐ ܡܣ ܬܪܝ ܐܝܕܬ̈ܐ، ܐܝ ܕܐܝܕ ܠܐܟܐ ܕܨܦܠܐ، ܕܐܙܠ ܕܨܦܠܐ، ܐܝ ܕܝܣܪܐ ܕܐܙܠ ܬܡܐ. Okay؟ ܚܝܠܐ ܗܕܟܐ. Okay. ܪܒܐ important ܡܪܡܬ ܠܗ ܠܩܕܡܐ، check ܟܠܗ ܠܒܬܪܐ، ܡܕܪܬ ܠܗ ܪܫܐ. Perfect. ܥܒܕܬ sure ܟܠܗ ܨܒܘܢ ܠܐ ܝܠܗ ܒܟܘܣܐ، shampoo ܟܠܗ ܚܫ ܠܗ. That's it. ܐܝܐ ܝܗܘܐ ܚܠܠܬܐ ܕܟܘܣܐ ܦܪ̈ܓܢܐ ܡܝܩܪ̈ܐ. ܐܢ ܐܝܬܠܘܟܘܢ ܒܘܩܪܐ ܟܬܒܘܬܘܢ ܠܝ، ܐܢܐ ܝܘܢ ܦܝܓܢ ܗܪܡܘܣ، ܝܘܢ top stylist ܘcolor specialist. ܒܣܝܡܐ ܪܒܐ ܕܝܬܘܢ ܦܪ̈ܓܢܐ. Bye bye.